ده كويس ليه بدل ชีเยมาดาลูกชีเยมาดาลูกบาไม่ใช่มาไม่ใช่นะโอเคเมงลาบาไม่เนี่ยลิเบ้9เบ้เนี่ยมะล่ะ9เบ้เนี่ยบาเนี่ยนี่ป่วยอ่ะ9เบ้เนี่ยไปผิดอ่ะ9เบ้เนี่ยบา ไปนี่กันไปนี่ป่ะไปนี่ก็ไปนี่ป่ะโอ้ไม่ดีไม่ดีเอ้ยอยู่กันยังนี่ไม่ดีกันกูเนี่ยจะเอาไปเนี่ยเราเปล่าเปล่าเราเนี่ยอ่ะพี่มาลูกอ่ะ 新疆没拜，新疆没拜的。新疆没拜，新疆没来去拜的。俺们那，俺们那没搞，俺们那没叫的。俺们那，俺们那没搞，俺们那没叫的。俺们那，我这个。新疆没新疆没拜拜的。俺那吧，俺那吧，答应了不拜的。啊哈。哪不啊？没呀。那不啊？ 你那弄的，我都不能跟那个到来。没有机器啦，的，有机器的，恐龙器的，我们都没。我不知道。不知道吗？不知道的，没了，明白吗？有机器的，有机器的，恐龙器的，明白吗？哎，这让我们都搞什么？ 没得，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 
တချင်းမွဲစပြီကဲမြေရမပါရမပါရမပါပါတော့မယ်မလားဖြစ်လိုက်တော့အလက်အော်ဘောဘာသိကျိုးဘောဘာပြပြကြည့်ပြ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 အခုပဲလေးဆက်ဆိုးဘောဘာဒီကနေ့ဒီမှာလာချင်းပြပါလားဟာကြည့်ကြည့်ပေါ့ငါ follower တွေပြောကြမလို့တက်တယ်လာဩပါအဲဝေးရတော့ကောင်းပါလားလာဩပါပဲရှိပါထားရမလားပါဘူးထားရကွာရတင်းဝင်ရမှာလေပါနဲ့ဆင်းမပြေလို့ဟေးပေါ့ဟာညမရပါညမရနော်ရဲ့ကမ္ဘာရောက်လို့ရဲ့ပေါ့အဲ့တော့မနေနဲ့ဘူးဘာမှတပေါင်းလုံးရှိပါဘူးဒီကောင်မအလာဩပါ
ဒီကုမဲ့ပွဲပါလို့ဥမောင်သမီးချင်းခတ်ပါတဲ့ဟဲ့မရပါဘူးဝမ်းလာပါနောက်ဆုံးတိုင်းနဲ့ရဘုန်းကြီးဝင်လာရကောင်းပါလေတရေတရေခက်တရေဟာဒီမှာပြောတော့မှာအဲ့ဒါခေါ်နေတယ်那我玩嘛张姐这么厉害。哦我也在这儿。那他们也我也在这儿。那我玩嘛呗。你玩了。玩我来了。好的。玩我的。不玩。那个啥你比较你说到我们这边来。来来来。哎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 。2-1 give it in, give it in, give it in. There you go. 2-1 Give it in, no? Give it in. Come here, give it in. 2-1 ma. Hey, there you go. 1-2 ma.1 2 1 2ကိုမင်းပြောနေတော့တမတ်တက်သွားတာပဲမလေးကအာဘာသာလဲမင်းပြောနေမင်းပြောနေတော့တမတ်ရတဲ့နေတော့ပဲဟိုကညို့တော့ 1 2ပါပဲတဲ့မလားတဲ့မလားတဲ့ရမလားဟေးဟာဘူးဝဲဘူးဘူးဟုတ်ဘူးခုနငါတို့ကဟိုဘက်ကတဲပြီးသားငါပြတဲกว่าကဲလို့ရတော့ဘူးဟိုဒီဘက်ဝမ်းမလားဟို3ဝမ်းတဲကတဲပြီးသားနော်ဟုတ်ပါမကြားပါဘူးဟုတ်လား4ဝမ်း4ဝမ်းမှာတဲ့ငါကမကြားရအောင်4ဝမ်းကိုမဲဒီဖုံးပြောဖုံးပြောနေတော့သုံးမတက်သွားတော့မယ်အင်းနေတာဖုံးပြောနေတော့သုံးမတက်သွားတော့အင်းနေတာ4ဝမ်းပါဒါကြီးလုံးလုံးဘာမှမရတော့ဘူးလို့ဘုံဘာသာယူနိုင်ပါရရတက်မိချစ်တာဟေးဝေးလာဝေးဟိုကမှဒီလိုမတော့ဘူးဝမ်းဖို့ပါကိုမင်းတို့ကိုတရားတော့မလာဘူးမလုပ်တာတော့ဟုတ်တယ်ဟုတ်တယ်ဟိုပါဒီလိုလာဘာမှမပတ်ဆရာမှမတူတဲ့ဟုတ်တယ်နော်ဒီလိုပတ်ဆရာမှမဟုတ်ဘူးဟုတ်2-4ပါဒီကားတာဟာပတ်ဆရာဘာမှမတူတဲ့လောက်ကြည့်နေပါဟုတ်တယ်ပုံမှန်လည်းဟုတ်တယ်ကိုကြံတာတော့ပါဘူးပတ်ပါဟုတ်တယ်ကြံပုတ်ပါဖက်ဘာမှမလုပ်ဘူးဟုတ်တူပါဒေါ်မြောအာဒါအလေးနေတော့ထောက်ထောက်ကြံပုတ်အဘိုးဘာဖြစ်နေလဲဟုတ်တယ်ဟုတ်တယ်ဟုတ်တယ်ကြံတာတော့ပါလို့ဆိုနေတာတော့ကိုသဘောမကျဘတ်ရတယ်ဖိုက်တူပါနော်ဟယ်လိုဟယ်လိုဟယ်လိုအပြောင်းနေပါအာမပြန်လေးတူပါဒီမှာချင်းမကြည့်နေရ25ပါဟုတ်ပြီဟုတ်ပြီဟာ25ပါဆိုမှသူရှိ
7-4
进来哦！听到吧，比如 A 股啊，东北个派大爷的嘛。东北派个派大爷的嘛。A 股呢？听到，比如 A 股吧。没有手机了你看8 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 8
ไปเลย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 ไปเ
哎，服务员们的，哎，服务员们的，几米啊？几米呢？路？好矮吧？好的，你过来吧嘞。这是干嘛的？那见了几米了？差没帮助。你过来吧嘞。好矮。啊，我一路骗你啊嘛，这话没没路骗了。哎，咋的了？包在家包。这来，奶奶，拿手回来嘞。哎，不过也蛮得，也不过了，地位啊，他地位，是呢，好哎吧，这就也蛮得。宝马人家啊，叫。快哎吧。八几年的？八几年？这几笔完了，是吧？我也要贴了贴下来。是是，你来包嘛。发哎木了。是。
าปูขั้นเลยไม่ใช่เรื่องอื่นก็ได้哎，快吧！快哎吧！